ຄລິບວິດີໂອນີ້ຢູ່ຄົນດຽວ ຊິໄປຫາເລາະກິນຕຳບັກຫຸ່ງ ໄປກິນອາຫານໄທແຊບໆກ່ອນ. ສ່ວນພໍ່ໃຫຍ່ນະມຸ່ງໜ້າໄປກ່ອນແລ້ວ ລາວໄປທີ່ອາຟຣິກາ ໄປທີ່ຕູນີເຊຍແລ້ວ. ຂ້ອຍຫັ້ນນະຕາມໄປທີຫຼັງ ຢູ່ໂຮງແຮມຄົນດຽວກໍປະມານແບບສອງເກືອບສາມມື້ປະມານນີ້ລະ. ກ່ອນຊິໄປກິນອັນອາຫານໄທມື້ນີ້ກະແວະເບິ່ງເສື້ອຜ້າກ່ອນ ພໍດີແບບວ່າເຫັນປ້າຍລົດລາຄາຫັ້ນນະ ລົດນະກໍລົດຄັກອີ່ຫຼີເດ້ຢູ່ນີ້ນະທຸກຄົນເອີຍ ເຫຼືອໂຕລະ 4-5 ຢູໂຣຈັ່ງຊີ້ນະ. ຂອງລົດຢູ່ນີ້ແບບຖືກຄັກທຸກຄົນ ແຕ່ວ່າສຳລັບໂຕຂ້ອຍຫັ້ນນະ ໃສ່ບໍ່ໄດ້ ມີແຕ່ໂຕນ້ອຍໆ ເອົາເຕາະເອແຕະຫັ້ນນະ ມັນບໍ່ແມ່ນສະໄຕເຮົາແລ້ວ ມັນເປັນແບບສະໄຕໄວລຸ້ນນະ ກໍເລີຍແບບວ່າບໍ່ໄດ້ອີ່ຫຍັງດອກ ກໍເລີຍຍ່າງມຸ່ງໜ້າມາຮ້ານອາຫານໄທ. ມື້ນີ້ກໍສັ່ງແບບວ່າເປັນຜັດກະເພົາມາກິນ ຂ້ອຍຫັ້ນນະ ກິນຜັດກະເພົາໄປແລ້ວ ບັດນີ້ກໍແບບວ່າກໍຢາກກິນຕຳບັກຫຸ່ງເນາະ ກໍເລີຍສັ່ງຕຳບັກຫຸ່ງນະມາກິນໄປພ້ອມຫັ້ນນະ. ໂອ້ ໃສ່ໄປທຸກຄົນເອີຍ ພິກນ້ຳປາ ໂອ້ ຫອມນ້ຳປາ ກັດບັກພິກເຂົ້າໄປ ອັນກິນທັງຜັດກະເພົາ ກິນທັງຕຳບັກຫຸ່ງ ຄິດຢູ່ເດ້ ໂອ້ ເຮັດຈັ່ງໃດຈັ່ງຊິກິນເບິດເນາະ ແຕ່ວ່າສະຫຼຸບກໍກິນບໍ່ເບິດດອກ ມັນຫຼາຍຄັກອີ່ຫຼີທຸກຄົນ. ຕຳບັກຫຸ່ງກໍໂອເຄຢູ່ດອກ ກໍກິນໄປ ແຕ່ວ່າເສັ້ນຢູ່ຕ່າງປະເທດມັນກໍອອກຈະແຂງໜ້ອຍໜຶ່ງ ກໍເຂົ້າໃຈຢູ່ຕາມສະພາບຫັ້ນແຫຼະທຸກຄົນເອີຍ. ຕຳບັກຫຸ່ງກະອັນມັນເຄື່ອງມັນຫຼາຍເນາະ ມັນຍັງອອກເປັນຂະແຫຍະແດ່ໜ້ອຍໜຶ່ງຊີ້ນະ. ຂ້ອຍກິນໄປມື້ນີ້ນະທຸກຄົນ ຂ້ອຍອີ່ມແລ້ວເດ້ນະ ອັນນີ້ສ່ວນທີ່ເຫຼືອນີ້ຂ້ອຍຊິຫໍ່ກັບບ້ານເດ້ນີ້ນະ.